ये बहुत सब शाग पाछुड़ी की ये करके जाइए शाग जा सब सब बाछी बुछी की ये करके जाइए शाग केमती पड़ी बापा एठी काम करचंती बापा एटा कौन बागा होची बापांकर मूड नहीं कहबार चलो धुबुलू तू एठी कौन करचु ताकू डाकिली सी आसला मो पाखक धुबुलू संध्या हेलाणी सेठी है सूर्य भी अस्त हेलाणी मुझे टे बाहर बरा चप जा खाई आसबि ओ 20 टका अच्छी दौनु 1000 टका अच्छी देमी खाली बरा आलू चप सदाळे खाइबो 20 टका बरा चप टे खाई थांती 20 टका सेठी न 10टा बरा दउची बड़ा खाली बरा आलू चप सदाळे खाली बरा आलू चप धुबुली को से दब गाड़ी 20 टका खाइ धुबुली 20 टका देलु ओई आ एठी 20 टका दबुआ से मुह सुखे देला 20 टका मागिले मुह सुखे मुह सियाड़ बुले देला ओ 20 टका दबु सबुदिन बरा आलू चप खाइबु तो खाली 20 टका देबे सबुदिन 50 टका काल पर नै चलु 50 टका हां सब काल 30 टका रा आनी कि 20 टका रखिलु हां 50 टका सबुदिन काई नै हे मिछरे कहली मो पाखे 20 टका अच्छी मो कि समय पर जीवी सेठी गाड़टा बाहर करी 20 टका बरा चौ खाई के आसी आ तो पई आनीबिनी 20 टका जोडी नै थांती मु 20 टका खाई थांती तो पई 20 टका आन थांती अंडा तरकारी करी के भात खाइ मे रात रे मोर काहे कि बरा आलू चप खाइ हो अंडा अछि जे में अंडा आलू झोल कर दे कि पातर बय खाइबी ठीक से बरा घुगुनी बढ़िया बिक्री करछि ता टेस्ट भलो अछि बरा रो भलो छ अंडा आलू सिझे झोल कर देमी बस आराम से खाइ देमी धुबुली रो गोटाई अंडा से खाइबो ए सब गच्छ खराब कर देई पड़ै छी हां सब साइड जाय कि ये होतले गछबा उठी गलानी हां बा गछ उठिला रे हे गला हम एठी गच्छ उठी छी ये आइ छी हम ढुबुलु से गच्छ खराब करियो बोली गछ देखि ले गछ नागे जेबालो हैं ते गछ धरे नाचु जाई कि हैं जामा माननु ने एठी उदंडी गोडी कार माकड़ भलिया होछि ओ हेला हेला हेलो हेलो हम सही पड़ी बोले ए मो बाबू काई कहलु गला मुंड उडिके ए सेठी बहु डाकिलानी टिबल मारिया चल टिबल टिके मार देले अंडा धोई देमे हला कौन धोई दबु ए ना ये टिबल को जे मु माडी राइता रखे एटा धोई के रखिला या बासन उडा रखिमी ना ए एठी मोर टिबल मोडा काम चल दे दादर नहीं गले घर द्वार उड़े में गबुड़ा है में दोपहर दिया है वो थोड़ी भात भात बसते ही सेठी हां बासन धोई रखी आउ जा है मोर मारी में हो हो से कोन
ଖୁସି ହଉଛି ଖେଳୁଛି ଖେଳିକି ଢସି ଯାଉଛି ଯାଇ ପାଣି ଟିକେ ପିଇ ଦଉଛି ହେଲା ପିଇ ଦେଇକି ଏଇନା ଆସିବ ଷ୍ଟାର୍ଟ ହେଇଗଲା। ତାଙ୍କୁ ଦେଖି ଦୁବୁଲି ଦେଖୁନ ଶୋଇଗଲା କେମିତି ଏଇନା ଢୁବୁଲି ଗୋଟେ ଏଠି ଫାଇଟିଂ କରିବ। ଶୋଇଛି ଢୁବୁଲି ଏ କୁକୁର ମାନଙ୍କୁ ଦେଖିକି ମୁଁ ଗଲା ମାନେ ସେଉଟାର ସାହସ ବଢ଼ିଯିବ ଯିବ ସେଇଠୁ ଭୋକିବ। ହେ ଢୁବୁଲୁ ହେ ଢୁବୁଲୁ ଚାରିଟାକୁ ଆ ଭାଇ ଢୁବୁଲୁ ଆ ଦେଖୁନ ତାକୁ ଏ ଓଲା ବନି ନେଇଯାଉଛନ୍ତି ଢୁବୁଲି ଆହୁରି ଯାଉଛି। ଆମର ଆଜି ଅଣ୍ଡା ହେଇଥାନ୍ତା ଆଉ ଆମର ଗୋଟେ ସେଠି ଘର ପାଖ ପଡ଼ୋଶୀ ମଉସା ଆସିଲେ ମାଛ କଙ୍କଡ଼ା ଦେଇ ଗଲେ ଆଉ ଏଇ ଗୋଟେ କଙ୍କଡ଼ାଟା କି କଙ୍କଡ଼ା ଗାଁରେ ରହିଲେ ଏଇଭଳିଆ ସୁବିଧା ଟିକେ ମିଳେ ଆଉ। ମାଛ ତରକାରୀ ହେଇଥାନ୍ତା ଏ ଅଣ୍ଡା ତରକାରୀ ହେଇଥାନ୍ତା ନା ମାଛ ତରକାରୀଟା ଆଜି ହବ ଆଉ ଯାହା ଅଳ୍ପ ଟିକେ ଦେଇଛନ୍ତି ଆଜି ରାତିଆଟ ହେଇଯିବ ଆଉ। ମାଛରୁ ଅଛି କେତେ ପିସ୍ ଆଉ ଚିଙ୍ଗୁଡ଼ି 3 ପିସ୍ ଅଛି ଏଟା ବଡ଼ ବଡ଼ ଚିଙ୍ଗୁଡ଼ି ବାଗଦା ଚିଙ୍ଗୁଡ଼ି ଗୁଡ଼ା ଗୋଟେ ନୁହଁ ଆଗେ ଧୋଇଦେ ତାପରେ ଛଡ଼େଇ ଦେବି ଚିଙ୍ଗୁଡ଼ି ଗୁଡ଼ା ଏଇଠି ଛଡ଼େଇ ଦେବୁ। ହଁ ଆଉ କାହିଁ ଧୋଇବି ହଉ ହେଲା ଧୋଇଦେଲି ସରିଲା ତାପରେ ଛଡ଼େଇକି ରଖିଦେବି ଆଉ ଚୋପା ଛଡ଼େଇ ଦେଇକି ତୋର ହେଇଯିବ ଚିଙ୍ଗୁଡ଼ି ଆଉ ନା ମୋ ବାଟ 20 ଟଙ୍କା ଅଛି ବରା ଆଳୁଚପ ଖାଇବି ଆଉ ତୁ ପଇସା ଦେବୁ 5-10 ଟଙ୍କା ଚିକେନ୍ ମସଲା କି କ'ଣ ଗୋଟେ ନେଇ ଆସିବି ପକେଇକି ରାନ୍ଧି ଦେବୁ ପୁରା ଆଜି ଆଉ। ଏଇଠି ପକେଇ ଦିଅ ଏ କଙ୍କଡ଼ା ଉପରେ ଥାଉ ବାଗଦା ଚିଙ୍ଗୁଡ଼ି ଏଇଟା କି ମାଛ ଦେଇଛନ୍ତି ଏଠୁ ସେ ଚିକେନ ମସଲା ନେଇ ଆସିବୁ ସିଏ ତ ତା ପେଟ କ'ଣ ହଉଛି ସେ ତ ଖାଇବନି କିଛି ଆଉ ମୁଁ କାମ ସାରି ଯାଏ ରୋଷେଇ ପୁଣି ହବ ଧୂପ ଦିଆ ହବ କେଯାଏ କାମ ଅଛି ଲୋ ଘର ଦ୍ୱାର ଓଳା ହେଇନି କଙ୍କଡ଼ା ଥାଉ ମୁଁ ଏନେ କେଳିମିନି। ହଉ ଖାଲି ଡାଲି ଚିଙ୍ଗୁଡ଼ି ଆଉ ଏଇ ମାଛ ହବ ହଁ ସେ ଗୋଟାଏ କଙ୍କଡ଼ା ଥାଉ ସେ କୁକୁର ତାହାର ଖେଳିବ କୁକୁର ଖେଳିବ ତା ସହିତ କଙ୍କଡ଼ା ସହିତ ମାରିଦେବ ସେ କେଉଁଠି ଖେଳିବ। ତ ନମସ୍କାର ସାଙ୍ଗମାନେ ଆଉ ଆଜିକାର ଭିଡ଼ିଓ ଏତିକି ଥିଲା ତ ଆଜି ତ ଅଣ୍ଡା ହେଇଥାନ୍ତା ରାତିରେ ଖାଇବାକୁ ତ ଗୋଟେ ମଉସା ଆସିକି ଚିଙ୍ଗୁଡ଼ି ଆଉ ମାଛ ଦେଇ ପଳେଇଲେ ଘରେ ଏଇନା ମାଛ ଭଜା ହେବ ମୁଁ ଏଇନା ଯିବି ଟିକେ ବରା ଫରା ଖାଇବି ବରା ଫରା ଯାଇକି ଖାଇକି ଆସିକି ଚିକେନ୍ ମସଲା ଟିକେ ନେଇକି ପଳେଇ ଆସିବି ମାଛରେ ପକେଇକି ମାଛ ସେଟା ହେଇଯିବ ଆଉ ଚିଙ୍ଗୁଡ଼ି ମାଛଟା ହେଇଗଲା ଆଉ କ'ଣ ଦରକାର ରାତିଟା ମୋର ଆଜି ପୁରା ବଢ଼ିଆ ସେ ଏନ୍ଜୟ ହେବ ଖାଇବି ଆଉ ଆଜି ଏତିକି ଭିଡ଼ିଓ ଥିଲା ନେକ୍ସଟ ଟାଇମ୍ ଆଉ ଗୋଟେ ଭିଡ଼ିଓ ଆସିବ ସେଇ ଯେଉଁ ବରା ଦୋକାନ ଅଛି ସେଇଠିକି ଆମେ ଯିବୁ ମା ପୁଅ 2 ଜଣ ଖାଇବୁ ବହୁତ ବଢ଼ିଆ ବରା ଦେଉଛି ମାନେ ଆଫୋର୍ଡେବଲ୍ ପ୍ରାଇସ୍ ବହୁତ ଅଛି 2 ଟଙ୍କା ଲେଖା ଗୋଟା ବରା ଆଜିକାଲି ବହୁତ ଜାଗାଟା 5 ଟଙ୍କା ହେଇଗଲାଣି ସାଇଜ୍ ଅନୁସାରେ ତାର ଟେଷ୍ଟ ବଢ଼ିଆ ଅଛି ଟେଷ୍ଟ ଭଲ ଅଛି ଲୋକ ହିସାବରେ ବି ଭଲ ତ କେବେ ଆମେ ଯିବୁ ମା ପୁଅ ଯାଇକି ସେଇଠି ଖିଆପିଆ କରିବୁ ନେକ୍ସଟ ଭିଡ଼ିଓ ବହୁତ ଜଲ୍ଦି ଆସିବ ସେ ପର୍ଯ୍ୟନ୍ତ ଆପଣମାନେ ଆମକୁ ଦେଖୁଥାନ୍ତୁ ଆଉ ସପୋର୍ଟ କରିଥାନ୍ତୁ ଜୟ ଜଗନ୍ନାଥ ଥ୍ୟାଙ୍କ ୟୁ ଯେଉଁମାନେ ବି ଦେଖୁଛନ୍ତି ଆଉ ଏତିକିରେ ଆଜି ଆମେ ରହିଲୁ ଆଉ ଚାଲ ବାଏ ବାଏ ଗୁଡ୍ ନାଇଟ୍ ସମସ୍ତଙ୍କୁ ଅଲବିଦା ଆଜି ପାଇଁ।